ଧରି। ଆହା, ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ମେ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ମାତାଞ୍ଚେ ସାରଳା ଦେବୀ ଗୋ, ପିତାଞ୍ଚେ ପରମେଶ୍ୱର। ସାକ୍ଷାତ କମଳା ଦେବୀ ବାକ୍ୟ ଦେବୀ ମାଗୋ, ମମ କଣ୍ଠେ ବିଜେ କର। ଇ ମା ତାରି ଗୋ ନାରୀ ତାରି ନାରୀ ନାନା, ହେ ତାରି ନାରୀ ତାରି ନାରୀ ନାନା, ତାରି ନାରୀ ନାନା। ଆଗୋ ତାରି ଗୋ ନାରୀ ତାରି ନାରୀ ନାନା। ହେ ତାରି ନାରୀ ତାରି ନାରୀ ନାନା, ତାରି ଗୋ ନାରୀ ତାରି ନାରୀ। ହେ ମା ତାରି ଗୋ ନାରୀ ତାରି ନାରୀ ନାରୀ ନା, ତାରି ନାନା, ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା କର କରୁଣା। ଆଗୋ ପ୍ରଥମେ ବନ୍ଦିନୀ ଧରତ୍ରୀ ମାତା, ଏ ମା ଦ୍ୱିତୀୟ ବନ୍ଦିନୀ ଗ୍ରାମ ଦେବତା, ଗ୍ରାମ ଦେବତା। ଆଗୋ ତୃତୀୟ ବନ୍ଦିନୀ ଆଖଡ଼ା ସାନ। ଚତୁର୍ଥେ ବନ୍ଦେ ଅଷ୍ଟ ଦିଗପାଳ ଯେ ପଞ୍ଚମେ ହର ଗୌରୀ। ଆଗୋ ଷଷ୍ଠମେ ବନ୍ଦିନୀ ଗୋ ମାତା ରୁଦ୍ରକାଳୀ। ଢୋଲିଆ ପାଲିଆ ହେଲେ ସପ୍ତମରେ ବସୁନ୍ଧରା। ଆଗୋ ଅଷ୍ଟମେ ବନ୍ଦିନୀ ଅଷ୍ଟଚଣ୍ଡୀକୁ, ନବମେ ବନ୍ଦିନୀ ନବଗ୍ରହକୁ, ନବଗ୍ରହକୁ। ଆଗୋ ଦଶମେ ବନ୍ଦେ ଦଶ ଅବତାର ଯେ ଏକାଦଶେ ନାରାୟଣ। ଏ ମା ଦ୍ୱାଦଶେ ବନ୍ଦିନୀ ଗୋ ଶୁଣ ଗତ ଗଲି। ଢୋଲିଆ ପାଲିଆ ସତେ ଗୁରୁ ଦେବତା ବ୍ରାହ୍ମଣ। ଯେ ଆମେ ତ ଏଇ ଗାଁକେ ଆଜି ନୂଆ ହେଇକରି ଆସିଛୁଁ। ବେଲେ ଇନେ କାହାକେ ଡାକଲେ ଆମର୍ ଡାକକେ ଶୁନବେ ବୋଲୁଛେ। ବୋଇଲେ ଇନେ କାହାକେ ଡାକଲେ ଶୁନବେ ବୋଲୁଛ? ହଏ, ହଏ। ଏ ମା, ଇନେ ତ କେତେ ନି କେତେ ଲୋକ ପୁତା, କାହାର ବୋଲି ନା ଧର। କିଏ କିଏ ଅଛନ୍? ଏ ମା, ସିଆଡ଼େ ମାତା ମାନେ ଅଛନ୍, ପିତା ଅଛେ, ଭାଇ ଅଛେ, ବନ୍ଧୁ ଅଛେ, ଘର ଅଛେ, ଦୁଆର ଅଛେ, ପାଖେ ଦୁକାନ ଅଛେ। ଏ ବିଲା। ଦୁକାନ ବାଲା ବିକବା ଲାଗି ସେମାନେ ଆସିଛନ୍ କି ତମର ଡାକକେ ଶୁନବେ? ନାଇଁ ଗୋ, ପାଖେ ପାଖେ ଏତେ ଲୋକ ଅଛନ୍ ପୁତା। ହେ ତମର ଇଚ୍ଛା, ଯାହାକେ ଲାଗୁଛେ ତାହାକେ ଡାକି ପକ। ନାଇଁ, ଠିକ ଅଛେ ନା ଗୋ। ହେ ଭୋଲେ ବାବା ବୋଲି ଡାକ ଦେଉଛେ ହୋ। ଆରେ ଇ ରହିଅଛ କେନ୍ଠାନେ? ଆରେ ଇ ତୁମର ନାକେ ଧରି ଇ ଭବୁ ହେମି ପାରି। ଆରେ ଇ ତୁମର ନାକେ ଧରି ଇ ଭବୁ ହେମି ପାରି। ଆହେ ପ୍ରଭୁ ଡମ୍ବରୁଧାରୀ। ଇ କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲାନାଥ। ଆରେ ଇ ଗଲ ପାସିରି। ଇ କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲାନାଥ ଗଲ ପାସିରି। ହେ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କେନ୍ଠାନେ? ହେ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ବସିଅଛ କେନ୍ଠାନେ? ହେ ତୁମର ନାକେ ଧରି ଭବୁ ହେମି ପାରି, ତୁମର ନାକେ ଧରି ଭବୁ ହେମି ପାରି, ଆହେ ପ୍ରଭୁ ଡମ୍ବରୁଧାରୀ। କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲାନାଥ ଗଲ ପାସିରି। କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲାନାଥ ଗଲ ପାସିରି। ହି ମଶାଣି ପଦାରେ ଘର ବାବା, ଭବାନ ତୋର। ଆରେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହି ମଶାଣି ପଦାରେ ଘର ହୋ ବାବା, ଭବାନ ତୋର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି। ଆରେ କାଣା ମୁଇଁ ପାଏମି, ଆରୁ ତତେ ଦେମି, ତୁମର କୁରିଆକେ ଆସି। କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲାନାଥ ଗଲ ପାସିରେ। କାହାର ଭାବର ଭୁଲେ ପଡ଼ି ହଏ ହୋ ଭୋଲାନାଥ ଗଲ ପାସିରେ। କହିଲେ ଯେ ବାପାକେ ଡାକ। ହଁ। ବାପା ତମରଟାକେ ଶୁନବେ ବୋଇଲେ। ହଁ, ହଁ। ପୁତା। ମୁଇଁ କେତେ ଆତୁର ହେଇକରି ଭଗବାନକେ ଡାକଲି। ଡାକଲ ଗୋ। ଭଗବାନ ତ ମୋର୍ ଡାକି ନାଇଁ ଶୁନଲେ। ନାଇଁ ଶୁନଲେ ଗୋ। ହେଲେ? ପାଖେ ପ୍ରଭୁ ଜଗନ୍ନାଥ ସ୍ୱାମୀଙ୍କର ମନ୍ଦିର ଅଛି। ହଁ। ଦଧି ବାମନ। ତାଙ୍କର ଅନ୍ୟ ନାମ ହଉଛି ଦଧି ବାମନ। ହଁ, ଯେ ଗରୁଡ଼ ସ୍ତମ୍ଭରେ ଥାଇକରି ଯଦି ଯାହା ଯେ ଭଗବାନକୁ ଯାହା ମାଗଲେ ତାହା ଦେସନ୍। ଆମେ ବି ସେ ଜାଗାରେ ପହଞ୍ଚିଛୁଁ ବୋଇଲେ ଭଗବାନକେ ବାରେ ଡାକି ଦେଖମା, ନିଶ୍ଚିନ୍ତ ଭାବରେ ଶୁନବେ। ମୁଇଁ ତ ବାକୁନୁ ମାଗନି ନା ବଲ ତ। ଆରେ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ। ହଏ, ହଏ। ମୋର୍ ଇ ଭାବର ବନ୍ଧନ। ଆରେ ଛିଡ଼ି ଗଲା, ଛିଡ଼ି ଗଲା ରେ ସୁନା। ମୋର୍ ଇ ମନର ମିଲନ। ହେ ବଡ଼ ଦେଉଳିଆ, ବଡ଼ ଠାକୁର, ଓ ଚକା ନୟନ। ଆରେ ପଥର ଦେଉଲେ ହେଲ ପଥର ହୋ ଦୁଃଖୀରେ ଧନ। ହେ ବଡ଼ ଦେଉଳିଆ, ବଡ଼ ଠାକୁର, ଓ ଚକା ନୟନ। ପଥର ଦେଉଲେ ହେଲ ପଥର ହୋ ଦୁଃଖୀରେ ଧନ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଲୁଛ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଲୁଛ। ହେଲେ ମୋର୍ ବେଳକେ କେନ୍ତା ହେସ ମଉନ ହୋ ଚକା ନୟନ। ହେ ବଡ଼ ଦେଉଳିଆ, ବଡ଼ ଠାକୁର ହୋ ଦୁଃଖୀ ଧନ। ଆଗୋ ଲକ୍ଷେ ଯୋଜନରୁ ଗଜ ଡାକ ଦେଲା, ଶୁଣିଥିଲ ଦେଇ ମନ, ହରି ହୋ ଆମ ନନ୍ଦ ନନ୍ଦନ। ଆର୍ କୁରୁଷ ବସ୍ତରେ ଦ୍ରୌପଦୀ ଡାକିଲେ, କୋଟି ବସ୍ତ୍ର କର ଦାନ, ହରି ହୋ ଆମ ନନ୍ଦ ନନ୍ଦନ। ଆରେ ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଳୁଛ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଳୁଛ। ହେଲେ ମୋର୍ ବେଳକେ କେନ୍ତା ହେସ ମଉନ ହୋ ଚକା ନୟନ। ହେ ବଡ଼ ଦେଉଳିଆ, ବଡ଼ ଠାକୁର ହୋ ଦୁଃଖୀରେ ଧନ। ଦେଖ ପିଲା, କହଲେ ଦୁଇଥର ମୁଇଁ ହେଲା ବାପାକେ ଡାକଲି ନ। ହଁ, ହଁ। ବାପା ଇହାଦେ ତକ୍ ନାଇଁ ଶୁନବାର ତେନ୍। ଏନ୍ତା ଡାକଲେ କାଣା ଭଗବାନ ଶୁନବେ ଭାଇ? ନାଇଁ, ନାଇଁ ଶୁନ। ବାପା ସିନା ନାଇଁ ଶୁନଲେ। ହଁ। ବାପା ସାଙ୍ଗେ କିଏ ରହସନ୍ ଜାଣିଛ? ବାବା ସାଙ୍ଗେ ଆର୍ କିଏ ଥିବେ ଗୋ? କିଏ? ବାପାର ବାଇକ୍ ନାଇଁ ଗୋ। ବାବା ସାଙ୍ଗେ ମା ଥିସନ୍ ଗୋ। ସେ ମାକେ ଡାକ, ମା ଶୁନବେ ଗୋ ନନୀ। ମା ଶୁନବେ ଲୋ ବନି? ହଏ, ହଏ। ସତେ କାଁ? ହଁ ଗୋ। ମାର ମମତା ପଣତ ଛାଇ, ସୁଖ ଦୁଃଖ ଦୁନିଆର ଆସରା। ସେ ମାକେ ଆମେ ଯଦି ଡାକମା ନିଶ୍ଚିନ୍ତ ଭାବରେ ଶୁନବେ। ସେଥିର୍ ପାଇଁ ହିନ୍ଦୀରେ କବିମାନେ ଶାୟରୀ ପଦେ ଲେଖିଛନ୍। କାଏଁ ବୋଲି ଗୋ? तिलक लगाओ, चंदन लगाओ, करे डकैती का काम। तिलक लगाओ, चंदन लगाओ, करे डकैती का काम। और ऐसा लोग क्या बैकुंठ जाएगा, भकुआ है क्या भगवान? ଆମେ ସବୁଦିନ ସକାଳ ପାଇଲା ମାତ୍ରକେ ସମସ୍ତେ ଗାଧି ପାଧି କରି ଭଗବାନଙ୍କର ମନ୍ଦିରକେ ଆସିକି ତିଲକ ଚନ୍ଦନ ମାରିଦେଲେ କାଣା ଭଗବାନ ଶୁନବେ? ମନ ନିର୍ମଳ ଯାର ଦେହି, ଉଦ୍ଭବ ଗଙ୍ଗା ଜଲ ସେହି। ଆମର ମନ ଯଦି ଚଞ୍ଚଳ ନି ଥିବା, 108 ପାଲି ଯାଏ ଭଗବାନଙ୍କର ମନ୍ଦିରକେ ଗଲେ ବି ଭଗବାନ ନାଇଁ ଶୁନନ୍ ବନି। ସେଇ ମାକେ ଯଦି ଆମେ ଏକ ମନ ଏକ ଚିତ୍ତରେ ଡାକମା, ନିହାତି ଭାବରେ ଶୁନବେ। ଡାକି ଡାକମା ତ।